ସମଲେଇ, ମୁଇଁ ସଞ୍ଜୟ ମହାରଣା, ବେଲପାହାଡ଼। ସମ୍ବଲପୁରୀ ଭାଷା ସାହିତ୍ୟର ପ୍ରଚାର ପ୍ରସାର ଆରୁ ଆମର୍ କଲା ସଂସ୍କୃତି ପରମ୍ପରା, ଆମର୍ ଇତିହାସକେ ବଞ୍ଚାବାର୍ ଲାଗି ଆଜ୍ ପଶ୍ଚିମାଞ୍ଚଳ ଏକତା ମଞ୍ଚ ଅଣ୍ଟା ଭିଡ଼ିଛେ। ହଁ ଆଜ୍ଞା, ଇଟା ଗୁଟେ ସ୍ୱାଗତଯୋଗ୍ୟ ପଦକ୍ଷେପ ଏ। ଆଜିର୍ ମୋର୍ କବିତା ସେ ପଶ୍ଚିମାଞ୍ଚଳ ଏକତା ମଞ୍ଚକେ ନେଇକରି ଏ। ଆରୁ ଇ କବିତା ପଶ୍ଚିମାଞ୍ଚଳ ଏକତା ମଞ୍ଚର ମୋର୍ ଯେତେ ବି ଭାଇ ବହେନ୍ ଅଛନ୍, ସମସ୍ତଙ୍କେ ମୁଇଁ ଡେଡିକେଟ୍ କରୁଛେଁ। କବିତା ପଶ୍ଚିମାଞ୍ଚଳ ଏକତା ମଞ୍ଚ। ଭାଷା ସାହିତ୍ୟର ବଢ଼ତି ଦିଗେ ସବୁବେଲେ ରହେସି ଆଗେ। ଭାଷା ସାହିତ୍ୟର ବଢ଼ତି ଦିଗେ ସବୁବେଲେ ରହେସି ଆଗେ। ଭାବ୍ ଦିଆ ନିଆ ସମକ୍ରୀର୍ ସଙ୍ଗେ, ସମକେ ଜୁଡ଼ିଛେ ଗୁଟେ ଭାବେ, ସମକେ ରଖିଛେ ଗୁଟେ ଥାବେ। କଲା ସଂସ୍କୃତିର ବଢ଼ତି ଦିଗେ ତାର୍ ଗୁଟେ ଗୁଟେ ପାହା, ସମକେ ଜନା ଏନ୍ତା ତାର୍ ରାହା। କଲା ସଂସ୍କୃତିର ବଢ଼ତି ଦିଗେ ତାର୍ ଗୁଟେ ଗୁଟେ ପାହା, ସମକେ ଜନା ଏନ୍ତା ତାର୍ ରାହା। କିଏ ପାରବା ଖୁଲି ତାର୍ ଏକତାର୍ ଗଏଁଠ୍, ମା ସମଲେଇ ଯାକେ ସାହା ହୋ, ମା ସମଲେଇ ଯାକେ ସାହା। କଲା ସଂସ୍କୃତି ସେ ବଡ଼କା ମଚାନ୍, ସାରା ପଶ୍ଚିମାଞ୍ଚଳଟା ଏ ତାର୍ ଠାନ୍। ଆମର୍ ଇତିହାସ ପରମ୍ପରା ରଖିଛେ ସେ ମାନ। ନାଇଁ ଦେଖେ ଭେଦଭାବ, ନାଇଁ ଦେଖେ ବଡ଼କା ସାନ୍। ନାଇଁ ଦେଖେ ଭେଦଭାବ, ନାଇଁ ଦେଖେ ବଡ଼କା ସାନ୍। ସେ ତ ଏନ୍ତା ଝନେ, ଜାଏତ୍ ଧରମ୍ ବରନ୍ ନାଇଁ ଜାନେ। ନାଇଁ ଜାନେ ଗରିବ୍ ଧନୀ, ନାଇଁ ଜାନେ ହିଂସା ହଙ୍କାର ଆରୁ ଠାନି। କଥାଟା ତାର୍ ପଏର୍ଛା ସତ୍, କଥାଟା ତାର୍ ପଏର୍ଛା ସତ୍, କଥାଟା ତାର୍ ଟିକେ ଆଁଟେ, ସବୁବେଲେ ଠିଆ ହେସି ଲୋକର୍ ନିଏ ବାଟେ। ନାଇଁ ମାନେ କେବେ ସେ ହାର୍। ସତ୍ ଲାଗି ଲଢ଼େଇ ତାର୍, ହକ୍ ଲାଗି ଲଢ଼େଇ ତାର୍। ମା ମାଟିର୍ ମୁକଲାନ୍ ଲାଗି ସବୁବେଲେ ରହିଛେ ଯୁଗି। ନାଇଁ ଦେଖେ ଦିନ୍ ଦୁନିଆ, ନାଇଁ ଦେଖେ ସମିଆ। ଦିନ୍ ହଉ କି ହଉ ରାଏତ୍। କଥା ତାର୍ ସମକେ ଜନା, ଦିନେ କଥା କହେବା ଇ ଜନମ୍ ମାଏଟ୍। ଆରେ ସମ୍ବଲପୁରେ ଜନମ୍ ଯାହାର, ଆରେ ସମ୍ବଲପୁରେ ଜନମ୍ ଯାହାର, ମା ମାଏଟ୍ ଲାଗି କରମ୍ ତାହାର। ସମାଜର ହିତେ ଲାଗିଛେ ସେ ଏନ୍ତା ସକାଲ ସଞ୍ଜ। ସମାଜର ହିତେ ଲାଗିଛେ ସେ ଏନ୍ତା ସକାଲ ସଞ୍ଜ। କିଏ ପାରବା ଭାଙ୍ଗି ତାର୍ ଏକତା? ନା ଯାହାର ପଶ୍ଚିମାଞ୍ଚଳ ଏକତା ମଞ୍ଚ, ନା ଯାହାର ପଶ୍ଚିମାଞ୍ଚଳ ଏକତା ମଞ୍ଚ, ନା ଯାହାର ପଶ୍ଚିମାଞ୍ଚଳ ଏକତା ମଞ୍ଚ। ହଁ, ପଶ୍ଚିମାଞ୍ଚଳ ଏକତା ମଞ୍ଚ। ହଁ, ପଶ୍ଚିମାଞ୍ଚଳ ଏକତା ମଞ୍ଚ, ଏନ୍ତା ଏ ତାର୍ ଏକତା, ଯେତେ କହେଲେ ବି କମ୍ ହେବା ତାର୍ କଥା। କଥା କଥା ଥି ବାନ୍ଧି ଦେସି ଭାବର୍ ସୂତା। ସେ ସୂତାର୍ ରଙ୍ଗ ଭିନେ ଭିନେ, ସେ ସୂତାର୍ ରଙ୍ଗ ଭିନେ ଭିନେ, ହେଲେ ଭିନେ ଭିନେ ନୁହେଁ ଆମର୍ ଭାଷା। ଆମର୍ ଭାଷା ଖଣ୍ ଖିର୍ସା କେତେ ପଏର୍ଛା, କୁଇଲିର୍ କୁହୁନୁ ବି କେତେ ମିଠା। ସମକେ ଲଟକେ ରଖିଛେ, ଏନ୍ତା ରଖିଛେ ସେ ଅଠା। ଆରେ କାନ୍‌କେ ସ୍ୱାଦ୍ ଶବଦ୍ ତାର୍, କହେଲା ମନ୍ ଯାଏସି ଭରି। କାନ୍‌କେ ସ୍ୱାଦ୍ ଶବଦ୍ ତାର୍, କହେଲା ମନ୍ ଯାଏସି ଭରି। ଏନ୍ତା ଭାଷା ଏ ମୋର୍ ସମ୍ବଲପୁରୀ, ଏନ୍ତା ଭାଷା ଏ ମୋର୍ ସମ୍ବଲପୁରୀ। ସେ ଭାଷାର୍ ନିଶା ଆଜ୍ ସମକ୍ରୀର୍ ଆଶା, ଆରୁ ସେ ଆଶାର୍ କିର୍ନେ ଉକିଆ ସାରା ପଶ୍ଚିମାଞ୍ଚଳ, ଉକିଆ ସାରା ପଶ୍ଚିମାଞ୍ଚଳ। ହଁ, ପଶ୍ଚିମାଞ୍ଚଳ ନୁହେଁ ଖାଲି ଗୁଟେ ସଂଗଠନ କି ନୁହେଁ ଗୁଟେ ଦଲ୍। ହଁ, ପଶ୍ଚିମାଞ୍ଚଳ ନୁହେଁ ଗୁଟେ ସଂଗଠନ କି ଖାଲି ନୁହେଁ ଗୁଟେ ଇଟା ଦଲ୍। ଇଟା ଗୁଟେ ସ୍ୱାଭିମାନର ଚିହ୍ନା, ଇଟା ଇତିହାସର ସୁରତାଟେ ଜୁନା। ରହି କାଁ ପାରମା ତାର୍ ବିନା? ସେ ପରବଟେ ଆମର୍, ସେ ଗରବଟେ ଆମର୍, ସେ ଲୋକ୍ ସଂସ୍କୃତିର ପଏର୍ଛାଗାର୍, ସେ ଲୋକ୍ ସଂସ୍କୃତିର ପଏର୍ଛାଗାର୍, ସେ ଆମର୍ ପହଚାନ, ଆମେ ତାର୍ ପରିବାର, ଆମେ ତାର୍ ପରିବାର। ଆରୁ ସେ ପରିବାରର ଯେତେ ଭାଇ ଦଦା, କଲା ସଂସ୍କୃତିର ବଢ଼ତି ଦିଗେ ସମକ୍ରୀର୍ ନର୍ଦା କୁଦା। ଇନେ ରକତଟା ଗୁଟେ, ବିଚାର ହେଇପାରେ ଆମର୍ ଭିନ୍ ଭିନ୍। ହେଲେ ବି ସମ୍ବଲପୁରୀ ଆମର୍ ଠାନ୍ ଏ, ସମ୍ବଲପୁରୀ ଆମର୍ ମାନ ଏ, ସମ୍ବଲପୁରୀ ଆମର୍ ସ୍ୱାଭିମାନ ଏ, ସମ୍ବଲପୁରୀ ଆମର୍ ପହଚାନ ଏ। କେନ୍ତା ରହେମା ତାର୍ ବିନ୍? କେନ୍ତା ରହେମା ତାର୍ ବିନ୍? ଚାଲ ଅଗଷ୍ଟ 1କେ ମାନମା ଆମେ ସମ୍ବଲପୁରୀ ଦିନ୍, ଅଗଷ୍ଟ 1କେ ମାନମା ସମ୍ବଲପୁରୀ ଦିନ୍। ଇ ମାଏଟ୍ର ଜୀବନ ଖାଲି ମାଏଟ୍ ଲାଗି, ମନର୍ ଭାବଟା ଇନେ ସାର୍। ମାଏଟ୍ର ଜୀବନ ଖାଲି ମାଏଟ୍ ଲାଗି, ମନର୍ ଭାବଟା ଇନେ ସାର୍। ଆରୁ ଜିଇଁଥିବାର୍ ତକ୍ ତୁଇ ମୁଇଁ, ଜିଇଁଥିବାର୍ ତକ୍ ତୁଇ ମୁଇଁ, ମରିଗଲେ ସବେ ଇନେ ଖାର୍, ସବେ ଇନେ ଖାର୍। ହେଥିର୍ ଲାଗି ଚାଲ ନାଇଁ ଦେଖୁଁ ଦିନ୍ କି ବାର୍, ନାଇଁ ଦେଖୁଁ ଦିନ୍ କି ବାର୍, ଫି ଦିନ ସମ୍ବଲପୁରୀ ପିନ୍ଧମା ଉଡ଼ମା, ଫି ଦିନ ସମ୍ବଲପୁରୀ ପଢ଼ମା ଲେଖମା, କହୁଥିଲେ ଗୁରୁ ସତ୍ୟନାରାୟଣ ବହିଦାର, କହୁଥିଲେ ଗୁରୁ ସତ୍ୟନାରାୟଣ ବହିଦାର। ଛଞ୍ଚାରେ ହେଉ କି ହେଉ ପାଲା, ନାଚ୍ ଗୀତ୍ ହେଉ କି ବାନ୍ଧ କଲା। ଛଞ୍ଚାରେ ହେଉ କି ହେଉ ପାଲା, ନାଚ୍ ଗୀତ୍ ହେଉ କି ବାନ୍ଧ କଲା, ଇ କବି କଲାକାର ଜିନେ ଠୁଲ୍। ନଚନିଆ ବଜନିଆ ତାଲେ ସବେ ଇନେ ଝୁଲ୍। ଆରୁ ମେଲନ୍ ମେସନ୍ ଯେତେ ତିହାର୍ ବାହାର୍, ସମକେ ରଖିଛେ ବଞ୍ଚେଇ ତାର୍ ବାଟେ। ସମକେ ରଖିଛେ ବଞ୍ଚେଇ ତାର୍ ବାଟେ, ସେ ବାଟ ନାଇଁନ ମୂଲ୍ କି ନାଇଁନ ଶେଷ୍। ଆଏଜ୍ ପଶ୍ଚିମାଞ୍ଚଳ ଏକତା ମଞ୍ଚର କଥା ଜାନୁଛେ ରାଇଜ୍, ଜାନୁଛେ ଦେଶ୍। ଆରୁ ଦେଶ୍ ବିଦେଶେ ବି ପାଲନ ହେଲା ସମ୍ବଲପୁରୀ ଦିନ୍। ସମ୍ବଲପୁରୀ ତ ଆଏ ଆମର୍ ଅସଲ୍ ଧନ୍। ଆଏଜ୍ ଉସତେ ମନ୍ କେତେ ଗହ ଗହ, ମନ୍ ହେସି କେତେ ଛନ୍ ଛନ୍। ଆଏଜ୍ ଉସତେ ମନ୍ କେତେ ଗହ ଗହ, ମନ୍ ହେସି କେତେ ଛନ୍ ଛନ୍। ଆସିଛେ ପରେ ଆମର୍ ଜାତୀୟ ସମ୍ବଲପୁରୀ ସମ୍ମେଳନ, ଆସିଛେ ପରେ ଆମର୍ ଜାତୀୟ ସମ୍ବଲପୁରୀ ସମ୍ମେଳନ। ହଁ, ଇ ସମ୍ମେଳନ ସମ୍ବଲପୁରେ ପହିଲ୍ ହେଲା, ତାର୍ ଉତାରୁ ଝାରସୁଗୁଡ଼ାକେ ତାର୍ ରସେ ଝୁମେଇ ଦେଲା। ଚାଲିଛେ ଇହାଦେ କେତେ ଭିଡ଼େ ଆମର୍ ସୁନ୍ଦରଗଡ଼େ, ଚାଲିଛେ ଇହାଦେ କେତେ ଭିଡ଼େ ଆମର୍ ସୁନ୍ଦରଗଡ଼େ, ଆରୁ ସୁନ୍ଦରଗଡ଼ର ସୁନ୍ଦରୀ ନନୀ। ଡେବ୍ରି ଭୁଜନି ତାର୍ ଉଲ୍ମା ବେନି, ଅଣ୍ଟା ମଲକା ନାଚର ତାଲେ, ଲଗେଇଛେ ମୋହନି ସାରା ପଶ୍ଚିମାଞ୍ଚଲେ। ଲଗେଇଛେ ମୋହନି ସାରା ପଶ୍ଚିମାଞ୍ଚଲେ। ହଁ, ଇ ପଶ୍ଚିମାଞ୍ଚଲର କଥା ଯେତେ କହେଲେ ନାଇଁ ସରେ, ଯାହାକେ ସେ ରଖିଛେ ଢାପି ହୋ, ତାର୍ ଭାଷା ସାହିତ୍ୟ କେଭେ ନାଇଁ ମରେ, ତାର୍ ଭାଷା ସାହିତ୍ୟ କେଭେ ନାଇଁ ମରେ। ଗୁଟେ ଆଁଟ ଖୁଁଟା ମେତାନ୍ ରହିଛେ ଯୁଗି, ଇତିହାସର ଜୁନା ଫରଦଟେ ସାଜି। ଆଏଜ୍ ସମକେ ଦଉଛେ ଛଏଁରା, ହେଇ ସେ ବୁଢ଼ା ବରଗଛ୍। ଆଏଜ୍ ସମକେ ଦଉଛେ ଛଏଁରା, ହେଇ ସେ ବୁଢ଼ା ବରଗଛ୍। ଚାଲୁଛେ, ଚାଲୁଥିବା ଏନ୍ତା ତାର୍ ବାଟେ, କେଭେ ନାଇଁ ଦେଖେ ନିଜର୍ ସଚ୍, କି ନାଇଁ ଦେଖେ ଆଗ୍ ପଛ୍। କେଭେ ନାଇଁ ଦେଖେ ସଚ୍, କି ନାଇଁ ଦେଖେ କେଭେ ଆଗ୍ ପଛ୍। ଏକତା ହିଁ ତାର୍ ପରିଚୟ। ନା ଯାହାର ପଶ୍ଚିମାଞ୍ଚଲ ଏକତା ମଞ୍ଚ, ନା ଯାହାର ପଶ୍ଚିମାଞ୍ଚଲ ଏକତା ମଞ୍ଚ, ନା ଯାହାର ପଶ୍ଚିମାଞ୍ଚଲ ଏକତା ମଞ୍ଚ, ନା ଯାହାର ପଶ୍ଚିମାଞ୍ଚଲ ଏକତା ମଞ୍ଚ। ଧନ୍ୟବାଦ।